ທຸກຍາກ ຫຼື ເຈັບປວດແສບຮ້ອນ ກໍຂຶ້ນຢູ່ກັບການກະທຳຂອງເຮົາໃນຊາດນີ້ ໃນປັດຈຸບັນນີ້ ນັ້ນແຫຼະຄືອະນາຄົດ. ເຮົາຕ້ອງໄປຮັບສົມບັດຂອງເຮົາເອງ ຄືການກະທຳທາງກາຍ ແລະ ວາຈາ ແລ້ວຊິມັນລວມເຊັນສັນຍາເອົາໄວ້ ບັນທຶກເອົາໄວ້ໃນຄວາມຮູ້ສຶກຂອງໃຈ ນັ້ນແຫຼະຄືກຳ ຊັບສົມບັດຂອງສັດທັງຫຼາຍ. ທີ່ສຸດຂອງໝູ່ສັດທັງຫຼາຍທີ່ຊິບໍ່ມາວຽນວ່າຍຕາຍເກີດ ໃຫ້ເກີດກາຍເປັນທຸກ ເກີດເປັນຫຍັງກໍທຸກທັງເບິດແຫຼະ ສັດນະລົກທຸກ ເປດທຸກ ເດຍລະສານທຸກ ມະນຸດທຸກ ເທວະດາທຸກເດ້. ແລ້ວຖ້າເຮົາບໍ່ສະຫຼະຊັບສົມບັດອອກທັງເບິດໄດ້ ເຮົາກໍຕ້ອງວຽນວ່າຍຕາຍເກີດ ຮັບທຸກຢູ່ຈັ່ງຊັ້ນ. ຊັບສົມບັດຄືກຳ ຄືການກະທຳຂອງເຮົາເອງ. ສະນັ້ນ ເຮັດຈັ່ງໃດເຮົາຊິສະຫຼະຊັບສົມບັດເຫຼົ່ານີ້ອອກ? ເຮົາກໍຕ້ອງເຈາະເຂົ້າມາທີ່ຈິດເຈດຕະນາ ຄືໃຈຂອງເຮົາເອງ. ຈັ່ງວ່າ ທີ່ຈິງ ຖ້າເຮົາເຂົ້າໃຈດີແລ້ວ ວາງຈິດເປັນແລ້ວ ຄຳວ່າເຂົ້າໃຈເລື່ອງຂອງໂລກຕາມຄວາມເປັນຈິງ ເຂົ້າໃຈທຳ ສັດໂລກວຽນວ່າຍຕາຍເກີດ ເພາະກະທຳກຳໄປຕ່າງໆນານາສາລະພັດ ເກີດສູງເກີດຕ່ຳ ເກີດດີເກີດຮ້າຍ ກໍຄືການກະທຳຂອງເຮົາເອງ.